ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 3 ጁላይ ሰነት 2026 ዶሉይ ለሀለ አክባር ቀርብ እልኩም። ከክመ ልሙድ ርእስ አክባር። መድረሰት ቴክኒክ ሐላይ ለትፈናተ ምህናት ተደርሶም ለዐለት ደረሳህ አድሐረት። እዳረት አቅሊም ጋሽ ባርካ እግል ዕዉታም መራቶን አስመረ ሰነት 2026 አትናየተት። ዲብ ዐሰብ እግል ሰብ መአሰሳት ወሸቃለ ሃይበት ከደማት መሓደረት ተህየበት። ምን አክባር ካርጅ፣ ጅምሁርየት ቻይና ምስል ዴንማርክ ዕላቀተ እግል ትወቅል ክምሰል ከድመ ተመረት። ዲብ አሮበ ሱድፍት ለህሌት ሐፋነት ድቅብት ብቆት ነትገልዋት ተአጀረ ክምሰል ህሌት ተሐበረ። ከናዳ ወፊሊፒንስ ዲብ ለትፈናተ መጃላት እግል ልትሳደያ ለለአተቅድረን እትፋቅ ፈረመያ። ምን አርእስ አክባር ዲብ ተፋሲሉ። መድረሰት ቴክኒክ ሐላይ ለትፈናተ ምህናት ለአድረሰቶም ደረሳሀ ተአድሕር። ዝያድ ተፋሲል ምን መንሱር ዐስማን ልተላሌ። መድረሰት ፈንየት ሐላይ እብ መጃል አስንየት ኮምፒውተር፣ መትመዳድ ሸበካት ወጸሪብ ሐጺን እግል መደት ክልኤ ሰነት ለአድረሰቶም 18 ውላድ ተብዕን ለብእቶም 44 ደረሳይ እብ ሰርቲፊኬት አድሐረት። ዮም 2 ጁላይ ዲብ ለገብአት ዓደት መድሐራት ምዲርላ መድረሰት እስታዝ ራጉኤል ተክለ ዲብ አስመዐያ ከሊመት፣ ሕኩመት ዲብ ድሩስ ምህነት ወቴክኒክ እብ ለትወድያ ለህሌት ካድም ፈሀም ካፊ ወመቅደረት ወብስር ለተዓንደቀው ሸባብ ፈሩ ክም ህለው ሸርሐ። መሻረከት አንሳት ተዐበት መጽእ ክም ህሌት እንደ ሐበረ፣ ለመድረሰት እግል ትትወሳዕ ብጉስ ለሀለ በራምጅ እንደ ተማ፣ ጠለባት ወምራድ ድሩስ ምህነት ወቴክኒክ እግል ልታመም እብ ፈዛዐት እግል ልትከደም ክም ተአከደ። ዲብ ውዛረት ተዕሊም ምዲር ዓም ቅስም ምህሮ ቴክኒክ ወምህነት አሰይድ ተስፋይ ስዩም እብ ተረቱ፣ መዳርስ ምህነት አላት ጥዉር እግል ለህለ እለን ልትከደም ክም ጸንሐ እንደ ሸርሐ፣ መድረሰት ፈንየት ሐላይ ለበክት ራክበቱ ክም ህሌትመ አብርሀ። ወኪለት ለትደሐረው ዲብ ለአስመዐተ ከሊመት፣ መትሰባል መደርሲን ወመታብዒን ሐቆ ለሐመደት፣ እብላ ደርሰዋ ምህነት እብ ነሻጥ እግል ሸዕቦም ወወጠኖም እግል ልክደሞ ክምቱ ገለድ በይአት። መድረሰት ፈንየት ሐላይ ምን ትትአሰስ ዝያድ 500 ደረሳይ ክም አድሐረት ወሳይቀ ወድሕ። ሐምደኪ መንሱር ዐስማን። ዲብ ብዕድ ከበር ምን ንትዐዴ፣ እዳረት አቅሊም ጋሽ ባርካ እት ሔለል ጁላይ ዲብ ባርንቶ እተ ነዘመታ። ዐፍወን፣ እዳረት አቅሊም ጋሽ ባርካ ዲብ ሔለል ጁላይ ዲብ ባርንቶ ዲበ ነዘመታ ሔሰት ዲብ ብድረ ሰዐይ መራቶን አስመረ ሰነት 2026 እብ ለትፈናተ ጅግራታት እንዴ ሻረከው ለተዐወተው አትሌታት ናዲ አትሌቲክስ አቅሊም ጋሽ ባርካ አትናየተት። እተ መናሰበት ሓክም አቅሊም ጋሽ ባርካ ሰፊር መሐሙድ ዐሊ ሕሩይ ዲበ ቀደመየ ከሊመት፣ ዲብ አቅሊም ጋሽ ባርካ ዲብ መጃላት ርያደት ለሀለ ዝሕሮታት ልሳዕ ክመ ልትሐዘ ክምሰል ኢትሐንፈለ እንዴ አሸረ፣ ለእብ እዳረት አቅሊም ለትነሰአት ምስዳር መዕነውያት አትሌታት እንዴ ትወቀለ፣ ለዐለ ነዋቅስ እግል ልትሓየስ ለሀደፈ ክምሰልተ ወደሐ። መዲር ዓም ቅስም ዓዳት ወርያደት አቅሊም ጋሽ ባርካ አሰይድ እድሪስ ሳልሕ ብጀህቱ፣ እሊ በርናምጅ አትናያት አተላላይ ናይላ መጃል ርያደት እግል አትሐሶሳይ ወዲብ ጠወሮቱ ገብእ ለሀለ ጅህድ ሕበር ክምሰልቱ ዲብ ለአፍህም፣ ሐዞት መጅተማዕ ወለትፈናተ ጀሃት እግል ልትወቀል ትፋና። እት ርያደት ለልትረከብ ሀለ ዐውቴታት ፍገሪት ካድም ኖስ ናይ ርያድይን ክምሰልሁመ እብ መጅተማዕ ወሰብ ሽርከት ላቶም ጀሃት ለገብእ እግሎም አትናያት ክምሰልቱ ለሐበረ ርኢስ ፈደሬሽን አትሌቲክስ አቅሊም ጋሽ ባርካ እስታዝ ሐይለአብ አርአያ ህዬ፣ በዲል ለገብኦ ርያድይን ሸባብ እግል ልፍረው ዲብ ኩለን ምዴርያት ታያን ወሕፍዝ እግል ልግባእ ክምሰልቱ አፍሀመ። ዲብ ደንጎበ ዲብ መራቶን አስመረ ሰለስ ኢነት አወላይ ለፈግረ አትሌት ናሆም ኤርምያስ፣ ዲብ ብድረ ሰር መራቶን ደቀምሐሬ ወአስመረ ለተዐወተት አትሌት ናዝሬት ወልዱ ወዲብ ናይ ዐባይ ብድራታት ሰዓይ ጋድም በህለት ትራክ ለተዐወተት አትሌት ራሄል ዳንኤል፣ እግል ክል ምኖም 15,000 ናቅፋ፣ ክምሰልሁመ ዲብ ብድረ ዐጀላት ምስኩናም ካልኣይ ለፈግረ ምናድል ዮናስ ሀይሉ፣ እግሉመ 2,000 ናቅፋ ጀዋይዝ ተሀየበ። አትሌታት ኤረትርያ፣ ኬንያ፣ ግብለት ሱዳን ወኡጋንዳ ለሻረከው ዲቡ ሳብዓይ መራቶን አስመራ ሰነት 2026 ዲብ ዮም 7 ጁን ጋብእ ክምሰል ዐለ ለልትዘከር ቱ። ቅስም ስያሐት አቅሊም ግብለት በሐር ቀያሕ ምስል ፈሬዕ ዓፍየት እዳረት ምዴርየት ዐሰብ እንደ ተዓወነ፣ እግል ሰብ መአሰሳት ወሸቃለ ሃይበት ክዳማት ፈዓልየት አዋጅ ስያሐት፣ ሐዞት ሐብሬ ሳፍየት ክምሰልሁመ ደማነት ነብረ ለትከስስ መሓደረት ዲብ ዮም 1 ጁላይ ነዘመ። መስኡል ፈርዕ ዓፍየት አቅሊም ግብለት በሐር ቀያሕ ዶክቶር ዐሊ ሓሎ እተ ቀደመዩ መብርሂ፣ ዓፍየት ምን ለዐል ክሉ ሰበት ተ፣ ሃይበት ክዳማት ዲበ ቀዱም ነበሪት፣ ነዳፈት መአሰሳት ወዐፍሽ መትደጋግ እግል ሊደው ዲቡ፣ ክምሰልሁመ ሸቃለ ሸሃደት ዓፍየት እግል ተሀሌ እግሎም አተንብሀ። መስኡል ውሕደት ዓፍየት አጥራፍ ሻብ ዳንኤል ገብረሂወት እብ ጀህቱ፣ ደማነት ሙነት እግል ትትአከድ መአሰሳት ሃይበት ክዳማት ደማን ለቡ ሳፊ አዳላይ ሙነት እግል ልታበዐ ትፋና። ሙዲር ዓም ቅስም ስያሐት አሰይድ ዒሰ መሐመድ ወወኪል ምዴርየት ዐሰብ አሰይድ ብርሃነ ክዳነ እብ ጀህቶም፣ ሃይበት ክዳማት ዘባይን እግል ልክሰቦ ዲበ ለወድዉ ወራታት፣ ምስል ሰብ ምህነት ዓፍየት ዕላቀት ትርድት እግል ተሀሌ እግሎም ወለልትሀየቦም መምርሒታት እብ ዋጅብ ዲብ መዓሉ እግል ለአውዑሉ ትፋነው። መሻርከት እብ ጀህቶም፣ እሊ መስል መሓደራት ወአትፋዝዖት ክል ዶለተ እብ አተላላይ እግል ልትሀየቦም ጠለቦም ቀደመው። ዲብ ካቲማለ መሓደረት እግለ ከደማት ሳፊ ወውጁህ ለአታመመያ መአሰሳት ሸሃዳት ተቅዲር ተህየባ። ዲብ መዲነት ከረን እብ በርናምጅ ምህሮ እግል ዐባይ ምን አወላይ እስክ ሳልሳይ ፈስል አካዳሚ ለደርሰየ እማት ምህሮሀን አትመመያ። ዝያድ ተፋሲል እሊ ከበር ምን ሳልሕ ሙሰ ወድ ሐቢብ ልትቀደም። ዲብ መዲነት ከረን በርናምጅ ምህሮ እግል ዐበዪ ምን አወላይ እስክ ሳልሳይ ፈስል ድሩስ አካዳምየት ታብዐ ለጸንሐያ ዝያድ 100 ለገብአ እማት፣ እት ዮም 2 ጁላይ ድሩሰን አትመመያ። መስኡለት እዳረት ዳሕየት 06 አሰይደ ጸሃይነሽ ተክሌ፣ በርናምጅ ምህሮ እግል ዐበዪ ዲበ እዳረት ዳሕየት እግል ታሴዕ ሰነቱ ገብእ ክም ሀላ እንደ ሐበረት፣ ለትትሐመድ ፍገሪት ክም አምጸአ ሸርሐት። ዲብ መክተብ ተዕሊም ናይለ ሙዴርየት መቅርሓይ በርናምጅ ምህሮ እግል ዐበዪ እስታዝ ኤፍሬም ነጸረአብ እብ ጀህቱ፣ ለበርናምጅ እግል ልትዐወት እዳረት ዳሕየት ለወዴተ መዓወነት ሐመዳ። መስኡል መታብዐት ድዋር ሙዴርየት ከረን አሰይድ በኪት ግብጣን፣ ለእብ እዳረት ዳሕየት 06 ለትነሰአት ምስዳር፣ እዳራት ብዕዳት እግል ልተበዓ ሀትፋና። ዲብ ደንጎባ ንቃጥ ውቁል እግል ለአምጽአየ እማት አትናያት ገብአ እግለን። እብ ጀህት ብዕደት ዲብ ሙዴርየት ከረን 300 አንሳት ለብእቶም ምህነት ለደርሰው 511 ሻብ እት ዮም 2 ጁላይ ደሐረው። ለምን ሰለስ እስክ ስስ ወሬሕ ለጸንሐ ተእሂል ምህነት፣ አወለይት ራድኢት፣ ስስዒት፣ ስወር፣ ጀላል ጭገር፣ አትጋራም ገጽ፣ ህግየ እብ እሻረት፣ ከራቴ ወሕመረት ለከምከመ ዐላ። መስኡል ተናዚም መሕበር ወጠን ሸባብ ወደረሳ ዲብለ ሙዴርየት ሻብ በሺር መሐመድ ዲበ አስመዐ ከሊመት፣ ወቀሎት ፈዛዐት ወቅድረት ሸባብ ክፋል ምን ዐበዪ በርናምጃት መሕበር ክምቱ ሐበረ። መስኡለት ቅስም መሻሬዕ መሕበር ወጠን ሸባብ ወደረሳ አቅሊም ዐንሰበ አሰይዳ ሻምላ ገብረኪዳን እብ ተረታ፣ ለመሕበር ሸባብ እብ ዐውል ራቴዕ ለትፈናተ መጃላት ምህነት ክም ደርሶ ወደ ክም ሀላ እንደ ሐበረት፣ ደረሰ ለረክበዉ ዕልም እብ ፍዕል እግል ልሽቀው እቡ ትፋኔት። ሐምደካ ሳልሕ ሙሰ ሐቢብ። ዲብ ብዕድ ከበር ምን ንትዐዴ፣ ዲብ ምዴርየት ፎርተ ሳዋ ዐዋዲ ዴራይ እግል ልስረት ለአሰደ መሓደራት ምን ዮም 3 እስክ ዮም 25 ጁን ዲብ 13 ዳሕየት ተሀየበ። መስኡል መክተብ ዐመል ወመንገፎ እጅትማዕየት አሰይድ እድሪስ መሐመድ ዲበ ለሀበየ ሐብሬ፣ እስክ ሰነት 2030 ምን ክሽቦ ወህዳይ ንእሽ ሕር እግል ፈጊር ልትከደም ክምሰል ሀለ ዲብ ሸሬሕ፣ ሀደፍ ናይላ እብ ወክድ ወክዱ ለልትሀየብ መሓደራት ወአትፋዝዖት እሊ ዐዋዲ እኩይ ምን ቅርዱ እግል ልትምሐ ክምሰልቱ አፍሀመ። ናይ ዶሉ ምዲር ምዴርየት ፎርተ ሳዋ አሰይድ አረጋይ መብርሀቱ እብ ጀሀቱ፣ ክሽቦ፣ ህዳይ ንእሽ ወብዕድ ዐዋዲ ዴራይ ዲብ ዓፍየት አንሳት ለለአጀርዩ መሻክል ዲቡ፣ ፈሀም መጅተማዕ እንዴ ዜዳ፣ ሐን መራቀበት ጀላብ እግል ልእቴ እተ ገብእ ካድም፣ እዳረት ምዴርየት ምስል ሰብ ሽርከተ ለተንጀሐት ዲብ አስረቶቱ ክምሰል ትትጻገም አከደ። ሓይሳም ወሓይሳት ሐቆለ መዐደይት ህዬ አክባር ካርጅ እቡ አቀብለኩም። እብ ድግማን አርሕብ ብኩም አክባር ካርጅ፣ ቻይና ወዴንማርክ። ጅምሁርየት ቻይና ምስል ዴንማርክ ለህሌት እግላ ዕላቀት ዲብ ክሉ አሽናካ እግል ትጠውረ ክምሰል ሸቄ አተመረት። እሊ ለአትሐበረ ዲብ አርበዕ ዱለት ኖርዲክ ጀውለት ወደ ለሀላ ወዚር ካርጅየት ጅምሁርየት ቻይና ዋንግ ዩ ማሌ 2 ጁላይ ምስል ውቁላም ሰብ ሰልጠት ናይለ ዱለት ዲብ መዲነት ኮፐንሃገን ዲበ ወደየ ህድግ ቱ። ቻይና ወዴንማርክ ዲብ ጠወሮት ዕላቃት ተጃረት፣ በዲል ጣቀት፣ ክሰት ማል፣ ዘበናይ ምህሮ፣ ዓፍየት ወስያሐት ምስል ክምሰል ከድመ እትለ ጀልሰተን እት እሙራት ህለያ። ክልኢተን ድወል ዲብ ሰነት 2025 ዝያድ 18 ቢልዮን ዶላር ለዐለ መትባዳል ብዳዐተን ዲብ ሰነት 2026 ክምሰል አዜደያሁ አፍሀመያ። እምበል እሊመ ቻይና ወዴንማርክ ዲብ ቅደይ መንጠቀት ወእዲነ ለበንተ ሰዳይት ክምሰል ለዓብያሀ ሐበረያ። ወዚር ካርጅየት ቻይና ዋንግ ዩ እለ ዝያረቱ እስክ ድወለ መንጠቀት በህለት ስዊድን፣ ፊንላንድ ወኖርወይ እግል ተአተላለ ክምሰልቱመ እሙር ህላ። ዲብ አሮባ ሱድፍት ለህሌት ሐፋነት ድቅብት ብቆት ነድባዕ ተጀረ ክምሰል ህሌት ተሐበረ። እብ አሳስ እሊ ዲብ ፈረንሳ ወስፔን ጃርየት ለህሌት ብቆት ነድጋልዋት በህለት ድባዕ ዲብ ድዋር ከሳር ዐባይ ተጀረ ክምሰል ህሌት ዔማታት አክባር ምነ ባካት ለይአከደያ። እብለ ብቆት ዲብ ፈረንሳ ሐድ 9000 ሄክታር ለገብእ ምድር ወዲብ ስፔን ህዬ ዝያድ 1500 ሄክታር ገልዋት ጨበል ርምቦ እንደ ገብአ ክምሰል ሰርተ ተቃሪር ለአክድ። ዲበ ድወል ሱድፍት ለህሌት ሐፋነት ድቅብት ለነድ እግል ጋብሆት ገብእ ለሀለ ጸገም ተሐልክ ወተዐናቅፍ ክምሰል ህሌትመ ለከበር እብ ተውሳክ ወዴሕ። እምበል እሊመ ኢጣልያ፣ ግሪክ ወፖርቱጋል ብቆት ነድ ገልዋት ለአከስስ አዋጅ መትደጋግ ወሐዝር ሑሉፋት ክምሰል ህለያ ተአመረ። ዲብ ቃረት አሮባ ምስለ ጃርየት ለህሌት ሐፋነት እኪት ለልትጻበጥ ሕማማት ምነ ሐልፈ ወሬሕ ማዮ ወእንሰር ምን ልውሕዶ ዝያድ 1300 ነፈር ማይታም እቡ ክምሰል ህለው ተቃሪር ዓፍየት ናይለ ድወል ለአክድ። ናይ ደንጎበ ከበር ከናዳ ወፊሊፒንስ። ከናዳ ወፊሊፒንስ ዲብ መጃል ድፋዕ፣ አምን መንጠቀተን ወትጃረት እግል ልትሳደየ ለለአተቅድረን እትፋቅ ፈረመያ። ለእትፋቅ ርኢስ ፊሊፒንስ ፈርድናንድ ማርኮስ ዲብ ዮም 2 ጁላይ ምስል ርኢስ ውዘራእ ከናዳ ማርክ ካርነ ዲብ መዲነት ቫንኩቨር ዲበ ወደየ ህድግ ቱ ለትበጽሐ። ክም ክፋል ናይለ እትፋቅ ክልኤ ለዱለት መትባዳል ሐብረ ዐስከርየት ክምሰልሁመ ተድሪብ ዐስከሪ ናይ ሕበር እግል ሊደየ ክምሰልቱ ትሙራት ህለያ። እምበል እሊመ ለእትፋቅ ከናደ ዲብ መንጠቀት ግብለት ምፍጋር ጸሓይ አስየ ለህሌት እለ ሐረከት ተጃረት ለወቅል ክምሰልቱ ልትአመር። ከናደ ወፊሊፒንስ ቅደይ ለቀይድ ለአለቡ እትፋቅ ትጃረት እግል ሊደያ ህድግ እኑብታት ክምሰል ህለያ ወእስክ ደነግብ ሰነት ዮም ዓመት እግል ልትፋሀመ ዲቡ መስኢት ክምሰል በን ልትሀደግ። ሓይሳም ወሓይሳት አክባር እግል እከምክም፣ ገሌ ጽበጥ ናይለ ዐበየ ርእሱ እግል እትገምግልኩም። መድረሰት ቴክኒክ ሐላይ ለትፈናተ ምህናት ለአድረሰቶም ደረሳሀ አድሐረት። እዳረት አቅሊም ጋሽ ባርካ እግል ዕዉታም መራቶን ሰነት ዮም ዓመት አትናየተት። ዲብ ዐሰብ እግል ሰብ መአሰሳት ወሸቃለ ሃይበት ክዳማት መሓደረት ተሀየበት። ጅምሁርየት ቻይና ምስል ዴንማርክ ዕላቃታ እግል ትወቅል ከድም ክምሰል ህሌት አትአመረት። ዲብ አውሮፓ ሱድፍት ለህሌት ሐፋነት ድቅብት ብቆት ነድገልዋት ተአጀረ ክምሰል ህሌት ተሐበረ። ከናዳ ወፊሊፒንስ እት ለትፈናተ መጃላት እግል ልትሳደየ ለለአተቅድረን እትፋቅ ዲቡ ፈረመያ። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር እትለ ተምም። ወቅት ኬር ወበርከት ምስል ለልተላሌ በራምጅ ተለፍዝዮን ኤረትርያ።